ମରି ଗୋ, ଜଙ୍ଗଲେ ଫୁଟିଲା ମରି। ଜଙ୍ଗଲେ ଫୁଟିଲା ମଲି ମା ମାନେ, ଜଙ୍ଗଲେ ଫୁଟିଲା ମଲି ଗୋ, ଜଙ୍ଗଲେ ଫୁଟିଲା ମଲି। ରାଧାବାଡ଼ି ଆମେ ଯାଉଛୁ, ଚାଲି ଯାଉଛୁ, ଚାଲି ଯାଉଛୁ, ଚାଲି। ରାଧାବାଡ଼ି ଆମେ ଯାଉଛୁ, ଚାଲି ଯାଉଛୁ, ଚାଲି ଯାଉଛୁ, ଚାଲି। ମାଏ ସର୍ବେ ଦିଅ ହୁଲାହୁଲି, ମାଏ ସର୍ବେ ଦିଅ ହୁଲାହୁଲି ଗୋ ମା କରୁଛୁ ଅଲି। ଇ ସଭା ପଡ଼ିବା ଉଛୁଲି, ଇ ସଭା ପଡ଼ିବା ଉଛୁଲି ଗୋ ମା କରୁଛୁ ଅଲି। କଣ? କାଁ ବୋଇଲ? କାଁ ହେଲା ନାଇଁ ହୁଏ? ହଉଛେ। ହେବା ଗୋ, କାଁ ହେଲା ନାଇଁ ହୁଏ? ନାଇଁ, ନାଇଁ, ଆର୍ କେତେବେଲକେ ହେବା? ହେବା ଗୋ। ହେବା, ହେବା ବୋଲିକରି 10 ବଜାରୁ 1 ବାଜିଗଲାନ। କେତେବେଲେ ନି ହେବା? ଇହାଛିନ୍ ଶୁଣୁଥ କେନ୍ତା ହେବା ଯେ। ହଉ ତ ଦେଖମା। ମା ଗୋ, ଜନେ ପଟେ ନାଇଁ ଗୋ ମା ମାନେ, ସବେ ଯାକ ଏକା ସାଙ୍ଗେ ହୁଲାହୁଲି ଦେବ। ଯେ ଶୁନ ତ। ହୁଲାହୁଲି ଗୁଟେ ଗୁଟେ ଦେବ ବୋଇଲେ। ଯେ ନା ଗୋ। ଇଲେକସନଟେ ହଉନି ଯେ। ଇଲେକସନଟେ ହଉ, ବନେ ଦିନୁ ନି ହେବା। ତମର କାଁ ଚିହ୍ନା ଯେ? ତମେ କହ ପହଲା। ମାଇ ଗାଇ। ମା ଗୋ, ଇ ହରି ବୋଲାର ହୁଲାହୁଲି ଲାଗି ଇଲେକସନ କର୍ମା। ହଁ, ହଁ। ବୋଲା ରେ ପିଲା। ହେଇଯାଉ ପାରେ, ପାରେ। ମୋରଟା ଠିକରି ଚିହ୍ନା ଗୋ। ମୋରଟା ନଙ୍ଗଲ ଚିହ୍ନା। ନେ, ନେ। ମାମୁ ଗୋ, ତମରଟା କାଁ ଚିହ୍ନା ତମେ ପହଲା କହ। ତମେ ମାଇ ଗାଇ ଲୋକ ପହଲା ନିଅ, ଡରେଇ ଦେଲେ ବଲବ ତମେ କାଁ କର ପଛେ। ମୋରଟା କେଟିଲି। ତମରଟା କେଟିଲି, ମୋରଟା ଖଟଲି। କାଁ ବୋଇଲ? ମୋରଟା ଖଟଲି। ଖଟଲି। ଠିକିଡ଼ି। ଠିକଡ଼ି। ଉଲ୍ଟାଲେ ସବୁ ଖାଲି ମୁଣ୍ଡ ବାହାରବା। ମାମୁ ଗୋ। ହଁ। ଇଥିଲାଗି ଇଲେକସନ କର୍ମା। ହଁ, ହଁ। ହେନ୍ତା ହେଲେ ଇଲେକସନ ଆରମ୍ଭ ହେଇଯାଉ। ହଁ, ମୋରଟା କାକା ଦେଖ, ମୋରଟା ଖଟ ଚିହ୍ନା। ହଁ। ମା ଗୋ, ମା ଗୋ, ଆମର ମା ମାନେ, ବଡ଼ ବହେନ ମାନେ, ଆମର ବଡ଼ ମା ମାନେ, ଯେତେ ମାନେ ଯେତେ ଅଛ ଗୋ, ଆମର ନାରୀ ସମାଜର ଇଜ୍ଜତ ମହତକେ ତଲେ ନାଇଁ ପକାବ। ସଭେ ଯାକ ଏକା ସାଙ୍ଗେ ହୁଲାହୁଲି ଗୁଟେ ଗୁଟେ ଦେବ ବୋଇଲେ ଆମର ନାରୀ ସମାଜର ଇଜ୍ଜତ ମହତ ରହେବା। ଇ ପୁରୁଷ ସମାଜ ଯେନ୍ ଆମନୁ ଉପରେ ବୋଲି ଦେଖେଇ ହେସନ୍, ଏମାନେ ତଲେ ପଡବେ ଗୋ ମା ମାନେ। ହଁ, ତମରଟା ତଲେ ନି ପକାବ। ଇଫାଲେ ବି ଯେତ୍କି ମୋର ମା ବହେନ ମାନେ ଅଛ, ଛିନି କରି ରଖ ନା ହୋ। ସଭେ ହୁଲାହୁଲି ଦେବ ଗୋ। ହୁଲାହୁଲି ଗୁଟେ ଗୁଟେ ଦେବ ବୋଇଲେ ତମର ପରିବାରର ମଙ୍ଗଳ ହେବା। ମୁଇଁ ଯେତେବେଲେ କହେମି, ହେତେବେଲେ ସଭେ ଯାକ ହୁଲାହୁଲି ଦେବ ଗୋ। ଏ ନନୀ, ଇଫାଲେ ବି ଯେତ୍କି ମୋର ମା ବହେନ ମାନେ ବସିଛ ଗୋ, ମୋର ମା ମାନେ ଅନ୍ଧ୍ରିଆ ବସିଥିଲେ ଗଲା, ହୁଲାହୁଲି ଗୁଟେ ଗୁଟେ ଦେବ ଗୋ, ସଭେ ହୁଲାହୁଲି ଦେବ। ନାରୀ ସମାଜର ଇଜ୍ଜତ ମହତକେ ତଲେ ନାଇଁ ପକାବ। ଆଗୋ, ଇତାକର ମୁଡ୍ ନି ଖାବ। ଇତାକର ମୁଡେ ଉଖୁନ ଲିକ୍ ଉଖୁନ ପୁରା ଭରି ହେଇଗଲା। ଡେଲି ସାମ୍ପୁ ଥି ସଫା। କିଏ? ସଫା କଲେ କାଁ କରବୁ? ବିୟୁଟି ପାର୍ଲର ଯାଏସି। କାଁ parlour? Beauty parlour. Duty parlour କି ବିୟୁଟି ପାର୍ଲର ରେ? ନନି ଲୋ, ଇହାଛିନ୍ ଆରମ୍ଭ ହେବା। ଆର୍ ଚୈତ ଫୁଟିଲା ମଲି ମା ମାନେ ଗୋ, ମୋର ନାନୀ ମାନେ। ଆର୍ ଚୈତ ଫୁଟିଲା ମଲି। ରାଧା ବାଡ଼ି ଆମେ ମା ଯାଉଛୁ ଚାଲି। ରାଧା ବାଡ଼ି ଆମେ ମା ଯାଉଛୁ ଚାଲି। ଏ ରାଧା କୃଷ୍ଣଙ୍କର ଦରବାରରେ, ଏ ମା ମାହେଶ୍ୱରୀଙ୍କର ଦରବାରରେ, ଏ ମା ସୁରେଶ୍ୱରୀଙ୍କର ଦରବାରରେ ସମସ୍ତେ ଯାକ ଏକା ସାଙ୍ଗ ମା ମାନେ ରେଡି ହେଇଥ। ଆର୍ ମାଏ ସର୍ବେ ଦିଅ ହୁଲାହୁଲି କରୁଛୁ ଅଲି। ମାଏ ସର୍ବେ ଦିଅ ହୁଲାହୁଲି କରୁଛୁ ଅଲି। କାଁ ହେଲା ଗୋ? କାଁ ହେଲା? ସବକରଟା ହେଲା, ତମର ନନୀଟା ନି ହେଲା। କେନ୍ତା? ହେଟାଟା ନାକ ଯାଇଗଲା। କେନ୍ତା? ଡବଲ ମାରିଦେଲେ କାଁ, ସେଥିରେ ରିଜେକ୍ଟ ହେଲା ନା ଗୋ? ଡବଲ ନି ରେ ବେଡ଼ି, ଦୁଇ ଚିହ୍ନାର ମଝି ଚାକି ଦେଇଛେ। ସତେ କା? ମା ଗୋ, ଗୁଟେ ଭୋଟ ନାକଟ ହେଲା ଯେ କାଁ ହେଲା? ଦେଖୁଛ, ଆମର ନାରୀ ମାନଙ୍କର ଜନସଂଖ୍ୟା କେତେ ଦେଖୁଛ? ମା ମାନେ ସମସ୍ତେ ଭୋଟ ଦେଇଛନ୍, ତମେ ଶୁନି ନାଇଁ ପାରଲ କାଁ? କିଏ? ତମେ ନାଇଁ ଶୁନି ପାରଲ? ଭୋଟ ଗନତି ହେଲା ବେଲେ ଜାନବ କେତେଟା ଭୋଟ ପାଇଛେ। ଇଆଚିନ୍ ଶୁନ, ମା ଗୋ, କାଁ ହେଲା ଯେ ଭାଙ୍ଗ ଯଦି ଖାଇଛ ବୋଲେ, ମା ଗୋ, ଭାଙ୍ଗ ଫୁକେ ଫୁକେ ଲୁଭେ ହେସ କାଁ ଗୋ? ଭାଙ୍ଗ ଯଦି ଖାଇଛ ବୋଲେ ଥୁକି ଦିଅ, ଫେର ବି ହୁଲାହୁଲି ଗୁଟେ ଗୁଟେ ଦିଅ। ଯେ ରେ ହୁଲାହୁଲି ନାଇଁ ଦେବା। ଏ ନନି, ଯେ ରେ ହୁଲାହୁଲି ନାଇଁ ଦେବା। ଆମର ଦୁଇ ନନ୍ଦ ଭାଉଜର ମୁଡ ଖାଇବ, ସବିଆ ହୁଲାହୁଲି ଦେବ, ସେ ମୁଡ କେ ତ। ହେଲା, କେନ୍ତା ଲାଗୁଛେ ମତେ ଜାନିଛୁ? କେନ୍ତା ଲାଗୁଛେ? କେନ୍ ଢୁଡାରେ ବେଙ୍ଗ ପଟେ ଦି ପଟ ରଡଲା ଲେଖେନ୍ ଲାଗୁଛେ। ମତେ ଲାଜ ନାଇଁ ରହି କିଆ। କିଆ ଲାଜ ଗୋ? ଇଛେନ୍ ଗଜି ଯିବା ନା ଗୋ ମା ମାନେ। ଇଆଚିନ୍ ସମସ୍ତେ ଦେବେ ଦେଖ। ଆର୍ ଚୈତ ଫୁଟିଲା ମଲି ମା ମାନେ ଗୋ, ମୋର ନାନୀ ମାନେ। ଆର୍ ଚୈତ ଫୁଟିଲା ମଲି। ରେଡି ହେଇଥ ସମସ୍ତେ ଯାକ, ଏକା ସାଙ୍ଗେ ଗର୍ଜି ଯିବା। ଆର୍ ମାହେ ସର୍ବେ ଦିଅ ହୁଲାହୁଲି କରୁଛୁ ବୋଲି। ଆହା, ଏ ହେଲା। ପଟର ହୁଲାହୁଲି ଏ ପଟକୁ ନାହିଁ। ଆରେ ପଟର ହୁଲାହୁଲି ବଙ୍କି ଦେଲା ଖାଇ ଭଜ ରାମ ହେ। ରାଜୀବ ଲୋଚନ ହେ। କାଁ ହେଲୁ ଗୋ? ମତେ ଲାଜ ଲାଗି ଯାଉଛେ ତମର ହୁଲାହୁଲି ଶୁନି। କାଁ ହେଲା ଯେ? ଫାଲେ କଟା, ଫାଲେ ହେଲେ ଫାଲେ ପୋଲ ପଡୁଛେ। ମା ଗୋ, ନାଇଁ ହେଲା? ବିଲକୁଲ ନାଇଁ। ମା ଗୋ, ସବେ ଯାକ ହୁଲାହୁଲି ଦେବ, କାଁ ହେଲା ଚୁପ୍ ପଡି ବଇଛ ଗୋ? ଇଫାଲେ ବି ଯେତେ ମା ବହେନ ମାନେ ବସିଛ, ଯେ ରେ ହୁଲାହୁଲି ନାଇଁ ଦେବ। ଆମର ଦୁହି ନନ୍ଦ ଭାଉଜର ମୁଡ ଖାଇବ ଯଦି ଟିକେ ରଜେ ଲୋଭ କରୁଥିବ ବୋଲେ ସବେ ହୁଲାହୁଲି ଦେବ। ଆର୍ ହେବା ବୋଲିକରି ତମେ ଆଶାଟେ ରଖିଛ। ଭୁଜି ବୋଇଲେ ଯେତେ ଘିଚି ଟାନି ହେଲେ ବି, ହଁ। ମୋର ମା ବହେନ ମାନେ ଭୁଜି ବୋଇଲେ ଆଘ ଦବଡ଼ିବେ। ହଁ। ହେଲେ ହୁଲାହୁଲିଟେ ଦିଅ ବୋଇଲେ ମା ଗୋ। ଶୁନ ତ, ହଏ ଗୋ। ଇଆଚିନ୍ ସମସ୍ତେ ଦେବେ। ସମସ୍ତେ ଯାକ ରେଡି ହୁଅ। ଫୋନଟେ ଆସି ଯାଉ ତ ଗ୍ରୁପ ପାର୍ଟିରୁ, ଦେଖବ କେନ୍ତା ଦବଡ଼ିବେ ଯେ। ସମସ୍ତେ ଯାକ ରେଡି ହୁଅ, ଇସାରେ କା ସାଙ୍ଗେ ସାଙ୍ଗେ। ସବ୍ ରେଡି ହେଇଯିବ। ଏ ନନି, ତମେ ଇଫାଲର ମା ବହେନ ମାନଙ୍କୁ କହୁଥ, ମୁଇଁ ଇଫାଲେ କହୁଛେ। ସମସ୍ତେ ଯାକ ଏକା ସାଙ୍ଗେ। ଆରେ ମାଏ ସର୍ବେ ଦିଅ ହୁଲାହୁଲି କରୁଛୁ ବୋଲି। କେନ୍ତା ହେଲା? କେନ୍ତା ହେଲା ରେ ମୋର ବୁଠି? ନାଇଁ ହେବାର ଗୋ, ଡାଙ୍ଗୁରି। ରତ, ଆମର ପାଲି ତ କେଡ଼େ ଲାଡ଼େ ଗଲେ ପଲେଇ ଗଲା। ଆଜି ତମର ପାଲି ଆସବା। ଏ ଆମରଟା? ହଁ। ଆମରଟା ଦେଖବ କେନ୍ତା ହେବା ନା ହୋ। ଆରେ ନିଆଁ ବେଟିଆର କଲେ ଦାଦା ମାନେ ଗୋ, ମୋର ଭାଇ ମାନେ। ଆର୍ ଦିନ ଯାଇ ରାତି ହେଲା। ଦେଖ ଭାଇ ମାନେ, ଖଟ ଚିହ୍ନାକେ ନି ଭୁଲବ। ନମସ୍କାର, ମୁଇଁ ତମର ଭରସାରେ ଉଠିଛେ, ଗରିବ ପିଲାଟେ ଆଜ୍ଞା। ଆରେ ନିଆଁ ବେଟିଆର କଲେ ଦାଦା ମାନେ ଗୋ, ମୋର ଭାଇ ମାନେ। ଆର୍ ଦିନ ଯାଇ ରାତି ହେଲା। ଆର୍ ତମର ହରି ବୋଲରେ ନାଇଁ ଶୁଭିଲା। सारे जहां से अच्छा हिंदुस्तान हमारा, हमारा, सारे जहां से अच्छा हिंदुस्तान हमारा, हमारा, सारे जहां। କେନ୍ତା ଲାଗଲା? ହାୟ ଲାଗଲା? ମା ଗୋ, ତମର ପିଲାମାନଙ୍କର ହରିବୋଲ। ମତେ କେନାଡ଼େ ବିଲେଇ ପଟେ ମିଆଁ। ହେଲା ଯେ, ତମର ମନ ଜାନିଥିବା। ହଁ? କେନ ଯେ ବୁଢା ହୁଡ଼ା ରଡ଼ିକିରି ବସିକି ରଡୁଛେ। ନା ରେ ମା। ତମେ ମିନିଟେ 2 ମିନିଟିଆ ଲୋକ, ଫେର ମନ କୋଟି ହେସ। ତମେ କେତେ ମିନିଟିଆ ଲୋକ ଯେ? ଗଲା ସୁରେ 1.5 ଘଣ୍ଟା। ସତେ? ତମେ ତ ପହେଲା ଭୋଟ ମତେ ନି ଜାନବା। କେନ୍ତା କରି ମତାସନ ଗୋ? ମୋର ମୁଡ ଖାଇବ, ମୋର ଗୁଡ ଖାଇବ, ମୋର ହାତ ଖାଇବ ବୋଲେ କିଏ ଭୋଟ ଦେବା ଆଜ୍ଞା? କେନ୍ତା କରି ଦେସନ୍ ତେ? ଆଜ୍ଞା, ଦେଖ ଆଜ୍ଞା, ମୁଇଁ ଗରିବ ପିଲା। ଯେ କେନ୍ତା ହେବା? ତାରପରେ ଭୋଟ ମତା ହେବା ଗାଁ ଗାଁ ଯାଇକରି। ବୋଇଲେ ଭୋଟ ମତ ଦେଖମା। ଖଟ ଚିହ୍ନା ଜିନ୍ଦାବାଦ। ଖଟ ଚିହ୍ନା ଜିନ୍ଦାବାଦ। ଖଟ ଚିହ୍ନା ଜିନ୍ଦାବାଦ। ଭୋଟ ଦେମା ଭାଇ କେନ୍ ଠାନେ? ଭୋଟ ଦେମା ଭାଇ କେନ୍ ଠାନେ? ଖଟ ଚିହ୍ନା ଯେନ୍ ଠାନେ। ଆର୍ ପାରେ କହ କେନ୍ ଠାନେ? ଖଟ ଚିହ୍ନା ଯେନ୍ ଠାନେ। ଦିଲ ଖୁଲି କହ କେନ୍ ଠାନେ? ଖଟ ଚିହ୍ନା ଯେନ୍ ଠାନେ। ବୁଢ଼ୀ ଢୁଲିଆ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ବଡ଼ସର ଢୁଲିଆ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। କେନ୍ତା ହଉଛେ ମୋର୍ ବୁଠି, ମୋର୍ କାଡ଼େ, ମୋର୍ ଟେପେ, କେନ୍ତା ହଉଛେ ଦେଖ ତ। ଷ୍ଟିଲ ବଡି। ବହୁତ ସାଉଣ୍ଡ ହଉଛେ। ଯାହା ହେଲା ହେଲା ଗୋ ମାମୁଁ। ଆରେ ଏବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା। ଏବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା। ତାକର ଲୀଳା ଖେଲା, ତାକର ଲୀଳା ଖେଲା, ମା ତାକର ଲୀଳା ଖେଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା। ଏବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା।